ປີ 2026 ຫຼືວ່າອີກ 2 ເດືອນຂ້າງໜ້າທຸກຄົນ ປະເທດລາວມີຂ່າວດີ. ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບພໍ່ແມ່ພີ່ນ້ອງ FC ໄທລາວທຸກໆຄົນ. ວັນນີ້ເປັນວັນທີ 16 ພຶສຈິກາຍົນ ເປັນວັນຫວຍອອກທຸກຄົນ ເປັນວັນອາທິດ. ກາບທັກທາຍສະບາຍດີພໍ່ແມ່ພີ່ນ້ອງທັງລາວແລະກໍໄທ. ປີ 2026 ປະເທດລາວມີຂ່າວດີມາກໆທຸກຄົນເນາະ. ຄົນລາວຫຼາຍໆຄົນກໍດີອົກດີໃຈ ຕື່ນເຕັ້ນ ເຝົ້າລໍວັນນັ້ນຈະມາເຖິງ, ນັ້ນກໍຄືວັນລັດຖະບານລາວຈະປະກາດໃຫ້ ສປປ ລາວ ຫຼຸດພົ້ນອອກຈາກການເປັນປະເທດດ້ອຍພັດທະນາ. ປີໜ້ານີ້ແຫຼະຄັບທຸກຄົນ ປີ 2026 ໂອ້ໂຫ ເນາະ ຖືວ່າຂ່າວນີ້ເປັນຂ່າວດີມາກໆ. ແຕ່ບ່າວຕົ້ນກໍຍັງໄມ່ເຂົ້າໃຈນະວ່າ ການທີ່ຈະໄດ້ຫຼຸດພົ້ນການເປັນປະເທດດ້ອຍພັດທະນາ ມັນຕ້ອງມີອົງປະກອບອະໄລບ້າງນະທຸກຄົນ. ບ່າວຕົ້ນກໍຢາກຝາກຖາມພີ່ໆ FC ທຸກໆຄົນເນາະ ທີ່ໄດ້ສຶກສາ ໄດ້ຮຽນຮູ້ເລື່ອງນີ້ມາ. ບ່າວຕົ້ນກໍໄດ້ແຕ່ເຝົ້າລໍ ມີຄວາມຫວັງວ່າປະເທດຈະກ້າວໄປອີກຂັ້ນໜຶ່ງເນາະ. ຄືຕອນນີ້ອະ ຄົນລາວບາງຄົນກໍຍັງໄມ່ຍອມຮັບນະວ່າປະເທດລາວເປັນປະເທດດ້ອຍພັດທະນາ. ຖ້າປະເທດອື່ນພູດໃຫ້ວ່າລາວເປັນປະເທດດ້ອຍພັດທະນາ ກໍຫາວ່າເຂົາດູຖູກ. ແຕ່ຕອນນີ້ຄືລັດຖະບານປະກາດແລ້ວທຸກຄົນ, ລັດຖະບານປະກາດແລ້ວວ່າປີໜ້າ ປີ 2026 ຄືຈະປະກາດໃຫ້ປະເທດລາວເນີ້ຍ ຫຼຸດພົ້ນອອກຈາກປະເທດດ້ອຍພັດທະນາ. ສະແດງວ່າຕອນນີ້ຍັງດ້ອຍພັດທະນາຢູ່ທຸກຄົນ. ທີ່ປະເທດອື່ນພູດແບບນີ້ ຄືເຂົາໄມ່ໄດ້ດູຖູກນະຄັບ, ຄືເຂົາພູດຕາມຄວາມຈິງເນາະ, ຄືເຂົາພູດຕາມຄວາມຈິງ. ແລະ ມີອົງປະກອບອະໄລບ້າງທີ່ຈະທຳໃຫ້ ສປປ ລາວນີ້ຫຼຸດພົ້ນອອກຈາກປະເທດດ້ອຍພັດທະນາເນາະ? ມັນຕ້ອງມີອະໄລບ້າງທຸກຄົນເຖິງຈະອອກໄດ້? ການທີ່ຫຼຸດພົ້ນອອກຈາກເປັນປະເທດທີ່ດ້ອຍພັດທະນາເນີ້ຍ ໃຄເປັນຜູ້ປະກາດ? ປະເທດລາວປະກາດເອງ ຫຼືວ່າທະນາຄານໂລກ ຫຼືວ່າອົງກອນອະໄລຂອງໂລກເປັນຜູ້ປະກາດ? ອັນນີ້ບ່າວຕົ້ນກໍຢາກຝາກຖາມພີ່ໆ FC ທຸກໆຄົນເນາະ. ຄືບ່າວຕົ້ນເນີ້ຍ ບ່າວຕົ້ນໄມ່ມີຄວາມຮູ້ ແຕ່ວ່າບ່າວຕົ້ນດີໃຈ, ບ່າວຕົ້ນເຝົ້າລໍວັນນັ້ນຄັບ. ບ່າວຕົ້ນຮຽນແຄ່ ມ.2 ເນາະ, ຄວາມຮູ້ກໍຍັງໄມ່ໄດ້ເຍອະແຍະອະໄລມາກມາຍນະ, ຄວາມຮູ້ປູໆປາໆ. ແຕ່ວ່າການເກີດເປັນຄົນລາວເນີ້ຍ ສິ່ງໃດທີ່ປະເທດລາວມີຂ່າວດີໆ ເຮົາກໍຕື່ນເຕັ້ນ, ເຮົາກໍເຝົ້າລໍ. ແຕ່ໄມ່ຮູ້ວ່າຈະເປັນໃນທິດທາງໄຫນເນາະ, ມັນຈະຈະເລີນຂຶ້ນຂະໜາດໄຫນ ຫຼືວ່າຈະເລີນຂຶ້ນນິດໆໜ້ອຍໆ. ແຕ່ວ່າຄືການລໍຄອຍ ການທີ່ເຮົາຢາກເຫັນສິ່ງໃໝ່ໆ ມັນຕື່ນເຕັ້ນຢູ່ສະເໝີເນາະ, ມັນຕື່ນເຕັ້ນຢູ່ສະເໝີ. ປີ 2026 ທຸກຄົນ ເປັນປີທີ່ ສປປ ລາວຈະຫຼຸດພົ້ນອອກຈາກປະເທດທີ່ດ້ອຍພັດທະນາ. ລັດຖະບານວ່າແບບນັ້ນເນາະ, ແຕ່ຂ່າວດີອີກປີໜ້າກໍຄືລັດຖະບານປະກາດແລ້ວຄັບທຸກຄົນ, ເງິນເດືອນເຈົ້າໜ້າທີ່ລັດ ຫຼືວ່າລັດຖະກອນຂອງລາວນີ້ແຫຼະ, ພະນັກງານລັດຂອງລາວນີ້ແຫຼະ, ລັດຖະບານປະກາດແລ້ວຄັບ 3 ລ້ານກີບເນາະ, ຈະເພີ່ມເງິນເດືອນໃຫ້ເປັນ 3 ລ້ານກີບທຸກຄົນ. 3 ລ້ານກີບກໍເທົ່າໃດຄັບ? ພີ່ນ້ອງຄົນໄທອາດຈະຍັງໄມ່ຮູ້ວ່າ 3 ລ້ານກີບ ໂອ້ ທຳໄມໄດ້ເຍອະຈັງເນາະ, ທຳໄມໄດ້ເຍອະຈັງ? ບ່າວຕົ້ນຈະມາອະທິບາຍແບບນີ້ວ່າ 3 ລ້ານກີບເນີ້ຍ ຕົກເປັນເງິນໄທກີ່ບາດເນາະ? ຄື 3 ລ້ານກີບເນີ້ຍ ເງິນບາດຕອນນີ້ນະ, ເງິນບາດຕອນນີ້ 1 ບາດເທົ່າກັບ 670 ກີບ, ສະແດງວ່າ 1,000 ບາດເທົ່າກັບ 670,000 ກີບ, ບວກລົບຄູນຫານທຸກຄົນເນາະ, ບວກລົບຄູນຫານ 3,000 ນີ້ກໍເກືອບໆ 2 ລ້ານເນາະ, 3,000 ເກືອບ 2 ລ້ານ, ໜ້າຈະປະມານ 3,500 ທຸກຄົນ. 3 ລ້ານກໍຈະປະມານ 4000 ທຸກຄົນ 4000 3,400,000. ປີໜ້າລັດຖະບານປະກາດແລ້ວວ່າ ເງິນເດືອນຂອງເຈົ້າໜ້າທີ່ພາກລັດທຸກໆຄົນຕ້ອງໄດ້ 3 ລ້ານກີບ ຫຼືວ່າປະມານ 4000 ບາດ. ຄຽງຄູ່ກັບລັດຖະບານຈະປະກາດໃຫ້ ສປປ ລາວນີ້ຫຼຸດພົ້ນອອກຈາກການເປັນປະເທດທີ່ດ້ອຍພັດທະນາ. ຕິດຕາມຕອນຕໍ່ໄປທຸກຄົນ. ຖະໜົນທຸກເສັ້ນໜ້າຈະມີການບູລະນະ ສ້ອມແປງ ທຳຂຶ້ນມາໃໝ່ເນາະທຸກຄົນ. ຕົງໄໜທີ່ມັນໄມ່ດີ ລັດຖະບານກໍຈະສ້າງຂຶ້ນມາໃຫ້ມັນດີຂຶ້ນ, ປູຄອນກຣີດ ປູຢາງມະຕອຍເນາະ ເຖິງຈະເປັນປະເທດທີ່ດ້ອຍພັດທະນາໄດ້. ແລະ ອີກຢ່າງໜຶ່ງທີ່ບ່າວຕົ້ນສົງໄສວ່າ ລາຍໄດ້ຕໍ່ຫົວຕໍ່ຄົນ ຕ້ອງປີລະເທົ່າໃດເຖິງຈະຫຼຸດພົ້ນອອກຈາກເປັນປະເທດດ້ອຍພັດທະນາໄດ້ເນາະ? ອັນນີ້ບ່າວຕົ້ນກໍໄມ່ຮູ້ອີກ ມັນຕ້ອງກ່ຽວເລື່ອງນີ້ຫຼືເປົ່າເນາະ? ອັນນີ້ໄມ່ຮູ້. ແລ້ວກໍມີອະໄລບ້າງທຸກຄົນເນາະ? ມີອະໄລບ້າງທີ່ຈະທຳໃຫ້ປະເທດລາວຫຼຸດພົ້ນອອກຈາກປະເທດດ້ອຍພັດທະນາ? ຄວາມສະອາດຂອງຖະໜົນໄໝ ຫຼືວ່າຂະຫຍະໄມ່ມີຕາມຊຸມຊົນ ຕາມຖະໜົນຫົນທາງຫຼືເປົ່າ? ອັນນີ້ກໍໄມ່ຮູ້ ແຕ່ວ່າດີໃຈໄວ້ກ່ອນທຸກຄົນ ດີໃຈໄວ້ກ່ອນ. ບ່າວຕົ້ນກໍໄດ້ແຕ່ເຝົ້າລໍທຸກຄົນ. ວັນນີ້ກໍວັນທີ 16 ແລ້ວຄັບ 16 ກໍເຫຼືອຢູ່ 44 ວັນເນາະ ຈະເຖິງປີ 2026 45 ວັນຈະເຖິງປີ 2026 ທຸກຄົນ. ຄົນລາວຫຼາຍໆຄົນ ໂອ້ໂຫ ຕື່ນເຕັ້ນມາກທຸກຄົນ ຕອນນີ້ຕື່ນເຕັ້ນມາກ ເຫັນລັດຖະບານປະກາດອອກມາແບບນັ້ນ ຕື່ນເຕັ້ນມາກເນາະ ຕື່ນເຕັ້ນ. ແຕ່ກ່ອນລັດຖະບານປະກາດວ່າປີ 2030 ປະເທດລາວຈະຫຼຸດພົ້ນອອກຈາກປະເທດທີ່ດ້ອຍພັດທະນາ, ແຕ່ຕອນນີ້ໜ້າຈະ ລັດຖະບານໜ້າຈະທຳງານໄດ້ເຕັມທີ່ ຫຼືວ່າສ້າງສາພັດທະນາປະເທດໄດ້ເລັວເທົ່າທີ່ຄວນ, ເລັວກວ່າທີ່ຄາດໝາຍໄວ້, ກໍເລີຍປີ 2026 ນີ້ເລີຍເນາະ, ຍັງໄມ່ເຖິງປີ 2030 ເລີຍເນາະ. ປະກາດແລ້ວຄັບ ປີໜ້າຄັບທຸກຄົນ. ຕິດຕາມຕອນຕໍ່ໄປ ບ່າວຕົ້ນໄມ່ຮູ້ວ່າລັດຖະບານຈະປະກາດວັນໄໜ ວັນທີເທົ່າໃດເນາະ, ແຕ່ວ່າເຮົາກໍລໍ ເຝົ້າລໍທຸກຄົນ ເຝົ້າລໍ ເຝົ້າລໍປີໜ້າ ເຝົ້າລໍຢ່າງໃຈຈົດໃຈຈ່ໍ. ບ່າວຕົ້ນນີ້ກໍ ໂອ້ໂຫ ຢາກໄປສຳຜັດທຸກຄົນ, ຢາກໄປສຳຜັດປະເທດທີ່ຫຼຸດພົ້ນອອກຈາກປະເທດດ້ອຍພັດທະນາ. ບ່າວຕົ້ນຢາກໄປສຳຜັດ ສປປ ລາວ ແບບໂສມໃໝ່ ວ່າມັນຈະເປັນຍັງໄງເນາະທຸກຄົນ. ຄືປະເທດໄທເນີ້ຍ ບ່າວຕົ້ນຂໍອະນຸຍາດພູດເຖິງປະເທດໄທເນາະ. ປະເທດໄທນີ້ຄືເປັນປະເທດທີ່ພັດທະນາຢູ່ຕອນນີ້, ເປັນປະເທດທີ່ພັດທະນາຢູ່ເນາະ. ບ່າວຕົ້ນຢາກຖາມລຸງໆ ປ້າໆ ເນາະ ທີ່ເກີດກ່ອນວ່າ ປະເທດໄທເຄີຍເປັນປະເທດດ້ອຍພັດທະນາໄໝເນາະ? ກ່ອນຈະມາເປັນປະເທດທີ່ກຳລັງພັດທະນານີ້ ອັນນີ້ບ່າວຕົ້ນຢາກຖາມລຸງໆ ປ້າໆ ເນາະ. ເພາະວ່າບ່າວຕົ້ນນີ້ກໍມາຢູ່ປະເທດໄທ 20 ກວ່າປີ. ປະເທດໄທຈະເລີນແລ້ວ, ບ່າວຕົ້ນມາຢູ່ຈະເລີນແລ້ວ, ຈະເລີນມາກດ້ວຍ. ຈະເລີນແລ້ວທຸກຄົນ. ບ່າວຕົ້ນມາຢູ່ເນີ້ຍ, ບ່າວຕົ້ນເຂົ້າມາປະເທດໄທ ລົດໄຟຟ້າ BTS ມີແລ້ວຄັບ. ລົດໄຟຟ້າ BTS ນີ້ມີແລ້ວ, ບ່າວຕົ້ນເຂົ້າມາ 20 ກວ່າປີທີ່ແລ້ວ. ແຕ່ວ່າກ່ອນໜ້ານັ້ນນະ ປະເທດໄທເຄີຍເປັນປະເທດດ້ອຍພັດທະນາໄໝ? ແລ້ວທຳຍັງໄງເຖິງຈະຫຼຸດພົ້ນ? ມັນຕ້ອງມີອະໄລບ້າງເຖິງປະກາດເປັນປະເທດທີ່ກຳລັງພັດທະນາເນາະ? ນີ້ແຫຼະທຸກຄົນ, ບ່າວຕົ້ນກໍຢາກມາຖາມພີ່ໆ FC ເນາະ, ຖາມຄົນທີ່ຮຽນກ່ຽວກັບເລື່ອງນີ້, ສຳຫຼວດເສດຖະກິດ, ສຳຫຼວດພົນລະເມືອງ, ຄົນທີ່ຈົບມະຫາໄລ ປະລິນຍາເອກ ປະລິນຍາໂທ ຫຼືວ່າຮຽນມາຈາກນອກເນາະ ທີ່ມີຄວາມຮູ້ເຍີະໆ. ບ່າວຕົ້ນຢາກຖາມ, ບ່າວຕົ້ນຢາກມີຄວາມຮູ້ເນາະ, ບ່າວຕົ້ນຢາກຮູ້ວ່າ ການທີ່ຫຼຸດພົ້ນອອກຈາກປະເທດທີ່ດ້ອຍພັດທະນາ ຕ້ອງມີອົງປະກອບອະໄລບ້າງເນາະ. ໂອເຄຄັບທຸກຄົນ, ສຳລັບຄລິບນີ້ ບ່າວຕົ້ນກໍຈະອອກມາຖາມພີ່ FC ເນາະ ແລ້ວກໍສະແດງຄວາມດີໃຈກັບ ສປປ ລາວ ດ້ວຍ ວ່າປີໜ້າເນີ້ຍ ເຮົາກໍຈະປ່ຽນ ສປປ ລາວ ໂສມໃໝ່ເປັນປະເທດທີ່ກຳລັງພັດທະນາແລ້ວ. ທີນີ້ ຕອນນີ້ຍັງເປັນປະເທດດ້ອຍພັດທະນາຢູ່. ໂອເຄຄັບຜົມ, ສະຫວັດດີຄັບ.